အားလုံး သာလီစွပါ။ ရခိုင်ပြည်တွင်းမှာ အာရက္ခတပ်တော်၏ ထိုးစစ်ဆင်မှုတိနှင့်တတူ တိုက်ပွဲတိ ပြင်းထန်နီစွာရေ တစ်နှစ်ကျော်ကာလပဲ ဖြစ်ပါရေ။ ရခိုင်အရေးနှင့် ပတ်သက်လို့ 2025 ခုနှစ် အောက်တိုဘာ 13 ရက်ကနေ 19 ရက်နေ့အထိ တစ်ပတ်အတွင်း ထူးခြားချက်တိကို ကျွန်တော် အောင်မင်းနှင့်တတူ အကျွမ်းဖြူဖြူတို့က ပြောပြပီလောင်ဖို့ ဖြစ်ပါရေ။ စစ်တွေမှာ စစ်ကောင်စီနှင့် AA တို့ တိုက်ပွဲ ပြင်းပြင်းထန်ထန် ဖြစ်ပွားခပါရေ။ စစ်ကောင်စီနှင့် အာရက္ခတပ်တော်တို့ စစ်ဆင်ထားရေ စစ်တွေမြို့နယ်မှာ လက်နက်ကြီး၊ ဒရုန်းတိ အပြန်အလှန် တိုက်ခိုက်မှု ပြင်းထန်နီရေလို့ သိရပါရေ။ ပြီးခရေ အောက်တိုဘာလ 14 ရက်က စတင်ပြီးကေ စစ်တွေ စစ်ကောင်စီတပ်ရင်းတိကနေ ရသေ့တောင်နှင့် ပုဏ္ဏားကျွန်းအစပ် နေရာတိကို လက်နက်ကြီးတိ အဆက်မပြတ် ပစ်ခတ်မှုတိ ဟိနီရေလို့ စစ်ရေးသတင်းရင်းမြစ်တိက ပြောပါရေ။ အောက်တိုဘာ 15 ရက်ကလည်း စစ်တွေမြို့က စစ်ကောင်စီတပ်ရင်းတိကနေပနာ လက်နက်ကြီး အကြိမ်ရေ 20 ကျော်အထိ ပစ်ခတ်ခရေလို့ သိရပါရေ။ ယင်းအပြင် စစ်ကောင်စီဘက်က ဒရုန်းနှင့် ဗုံးကြဲတိုက်ခိုက်မှုတိလည်း လုပ်နီရေလို့ သိရပါရေ။ စစ်တွေမြို့ အနီးပတ်ဝန်းကျင်မှာ လက်နက်ကြီး၊ ဒရုန်း အပြန်အလှန် ပစ်ခတ်မှုတိဟာ အခုရက်ပိုင်းအတွင်းမှာ ပိုမိုပြင်းထန်နီရေလို့ အာရက္ခတပ်တော်က အောက်တိုဘာ 15 ရက်နေ့မှာ ထုတ်ပြန်ခပါရေ။ စစ်ကောင်စီက စစ်တွေမြို့ပတ်ဝန်းကျင်မှာ အင်အားဖြည့်တင်းပနာ စစ်ရေးလှုပ်ရှားမှုတိ ဟိလာနီပြီးကေ စစ်တွေပင်လယ်ပြင်မှာလည်း စစ်ကောင်စီစစ်သင်္ဘောတိ ကင်းလှည့်လာမှုတိကို တွေ့လာရရေလို့ စစ်တွေမြို့ခံတိက ပြောပါရေ။ လက်ရှိမှာ စစ်တွေမြို့ကို အာရက္ခတပ်တော်က ပိတ်ဆို့ဖြတ်တောက်ထားပြီးကေ စစ်ကောင်စီနှင့် နှစ်ဖက်စစ်ဆင်ထားရေ အခြေအနေမှာ ဟိနီရေပိုင် လက်နက်ကြီး အပြန်အလှန် ပစ်ခတ်မှုတိလည်း ဟိနီဟာ ဖြစ်ပါရေ။ စစ်ကောင်စီဘက်ကလည်း ရသေ့တောင်၊ ပုဏ္ဏားကျွန်း၊ ပေါက်တော စရေမြို့နယ်တိက စစ်တွေနှင့် နယ်နိမိတ်ချင်း ထိစပ်နီရေ ကျေးရွာတိကို မကြာမကြာ လက်နက်ကြီးတိ ပစ်ခတ်နီရေအတွက် အရပ်သားထိခိုက်မှုတိလည်း ဟိနီပါရေ။ မင်းပြားမှာ စိုက်ကယ်ဗုံးသီး ထုခွဲမိလို့ ပေါက်ကွဲမှုဖြစ်စွာကြောင့် လူငယ်နှစ်ယောက် သေဆုံးပြီးကေ နှစ်ယောက် ဒဏ်ရာရရှိခပါရေ။ ရခိုင်ပြည် မင်းပြားမြို့မှာ ကောက်ယူလာရေ စိုက်ကယ်ဗုံးသီးကို ထုခွဲမိလို့ ပေါက်ကွဲမှုဖြစ်ပွားပြီးကေ ဒေသခံလူငယ်နှစ်ယောက် သေဆုံးပနာ နှစ်ယောက် ဒဏ်ရာရရှိခရေလို့ သိရပါရေ။ အောက်တိုဘာ 15 ရက်နေ့ ညခင်းပိုင်းမှာ မင်းပြားမြို့ ဦးစိုးတန်းရပ်ကွက်က လူငယ်သုံးယောက်စွာ လေးမြို့မြစ်ထဲက ကွင်းပိုက်ယာကနေ ပါလာရေ စိုက်ကယ်ဗုံးသီးတစ်လုံးကို ထုခွဲမိစွာကြောင့် ပေါက်ကွဲပနာ သေဆုံးဒဏ်ရာရရှိခစွာ ဖြစ်ပါရေ။ သေဆုံးလာခရေသူတိစွာ အသက် 15 နှစ်အရွယ် ညီညီဇော်နှင့် အသက် 19 နှစ်အရွယ် မောင်ခိုင်မင်း ဖြစ်ပြီးကေ ဒဏ်ရာရရှိခရေသူတိမှာ အသက် 15 နှစ်အရွယ် ထွန်းထွန်းမြင့်နှင့် ပေါက်ကွဲမှုဖြစ်ပွားချိန် အနီးမှာ ဟိနီရေ အသက် 55 နှစ်အရွယ် ဒေါ်သိန်းရှည်တို့ ဖြစ်ကေပါရေ။ လက်ရှိမှာ ဒဏ်ရာရရှိခသူတိစွာ ဆေးကုသမှု ခံယူနီရရေလို့ သိရပါရေ။ အာရက္ခတပ်တော် ထိန်းချုပ်ထားရေ ဒေသတိမှာ မပေါက်ကွဲသေးရေ စိုက်ကယ်လက်နက်နှင့် မြေမြှုပ်မိုင်း အန္တရာယ်တိကြောင့် ဒေသခံတိ ထိခိုက်သေဆုံးမှုတိ ဆက်လက်ဟိနီပါရေ။ အာရက္ခတပ်တော်က သူတို့ထိန်းချုပ်နယ်မြေတိမှာ မိုင်းရှင်းလင်းရေးတိအပါအဝင် မိုင်းနှင့် စိုက်ကယ်လက်နက် အန္တရာယ် အသိပညာပေးမှုတိ လုပ်ဆောင်နီကေလည်း အားနည်းနီသေးရေလို့ ထောက်ပြမှုတိ ဟိနီကေပါရေ။ ရခိုင်ကမ်းရိုးတန်းမှာ စစ်ကောင်စီက ရေတပ်အင်အားဖြည့်တင်းမှုနှင့် လှုပ်ရှားမှု ဆက်တိုက်ဟိလာနီပါရေ။ အာရက္ခတပ်တော် AA ထိန်းချုပ်ထားရေ သံတွဲ၊ ဂွ၊ ရမ္ပြဲ၊ ပေါက်တောနှင့် မောင်တော စရေမြို့နယ်တိက ပင်လယ်ကမ်းရိုးတန်းနားမှာ အခုရက်ပိုင်းအတွင်း စစ်ကောင်စီဘက်က ရေတပ်အင်အားဖြည့်တင်းမှုနှင့် လှိုက်ရှားမှုတိ ဆက်တိုက်ဟိလာနီပါရေ။ သံတွဲမြို့ ငပလီကမ်းခြေနားက ပင်လယ်ပြင်မှာ အရင်က စစ်ကောင်စီ နေဗီနှစ်စီး ဟိရာကနေ အခု အောက်တိုဘာလ ပထမပတ်က စတင်ပြီးကေ နေဗီခြောက်စီးထက်မနည်း အင်အားဖြည့်တင်းပြီးကေ သံတွဲနှင့် ဂွပင်လယ်ပြင်ဘက်ကို အတက်အဆင်းလုပ်ပနာ လက်နက်ကြီး ပစ်ခတ်မှုတိ ဟိနီရေလို့ ဒေသခံတိက ပြောကေပါရေ။ အောက်တိုဘာလ 9 ရက်နေ့က သံတွဲ ငပလီကမ်းခြေ မျက်နှာချင်းဆိုင်မှာ အထိုင်ချထားရေ စစ်ကောင်စီနေဗီတိကနေပနာ သံတွဲမြို့ပတ်ဝန်းကျင်ကို လက်နက်ကြီးတိနှင့် ပစ်ခတ်ခရေလို့ အာရက္ခတပ်တော်က အောက်တိုဘာ 10 ရက်နေ့မှာ ထုတ်ပြန်ထားပါရေ။ ယင်းနေ့ တစ်ရက်ထဲမှာ ဂွမြို့နယ် ပုညစ်ကျေးရွာ အနောက်ဘက်က ပင်လယ်ပြင်မှာ အထိုင်ချထားရေ စစ်ကောင်စီနေဗီတိကလည်း လက်နက်ကြီး 11 ကြိမ် ပစ်ခတ်ခရေလို့ သိရပါရေ။ မောင်တောနှင့် ပေါက်တောမြို့နယ်က ပင်လယ်ပြင်မှာလည်း ကျောက်ချထားရေ စစ်ကောင်စီနေဗီတိဟာ အခုရက်ပိုင်းအတွင်းမှာ လှိုက်လှုပ်ရှားမှုတိ ဟိနီရေအတွက် ပင်လယ်နားက ရွာတိက ဒေသခံတိဟာ စိုးရိမ်မှုတိ ဟိနီရေလို့ ဆိုကေပါရေ။ ယင်းအပြင် ပေါက်တောမြို့နယ် အနောက်ဖရုံကာကျွန်း အနောက်ဘက် ပင်လယ်ပြင်က စစ်ကောင်စီစစ်သင်္ဘော သုံးစီးထက်မနည်းဟာ ကျောက်ဖြူနှင့် မောင်တောမြို့နယ်ဘက်ကို လှိုက်လှုပ်ရှားမှုတိ ဟိနီရေလို့ သိရပါရေ။ ရခိုင်ကမ်းရိုးတန်း နေရာတိမှာ အထိုင်ချထားရေ စစ်ကောင်စီနေဗီတိဟာ ကမ်းအနီးမြို့ရွာတိကို လက်နက်ကြီး ပစ်ခတ်ဟာတိ မကြာခဏ လုပ်ဆောင်နီပနာ ငါးဖမ်းထွက်ရေ ဒေသခံ ရေလုပ်သားတိကိုလည်း ဖမ်းဆီးမှုတိ ဟိနီပါရေ။ အာရက္ခတပ်တော် AA ကလည်း ပင်လယ်ကမ်းနီး မြို့ရွာတိက ဒေသခံတိအနေနဲ့ စစ်ကောင်စီရဲ့ လေကြောင်း၊ ရေကြောင်း အန္တရာယ်ကို အထူးသတိထားပြီးကေ စစ်ရေးသတိ ဟိကေဖို့ကို အောက်တိုဘာလ 10 ရက်နေ့မှာ သတိပေး တိုက်တွန်းထားပါရေ။ ရသေ့တောင်မြို့နယ်က စစ်ဘေးရှောင်တိ စားဝတ်နေရေး အခြေအနေ ဆိုးလာနီပါရေ။ ရခိုင်ပြည် ရသေ့တောင်မြို့နယ်က စစ်ဘေးရှောင်တိမှာ လူသားချင်းစာနာမှု အကူအညီတိ နည်းပါးစွာကြောင့် နေထိုင်ရေးနန့် စားနပ်ရိက္ခာ ဆေးဝါး စရေ့အကူအညီတိ လိုအပ်နေရေလို့ သိရပါရေ။ ရသေ့တောင်မြို့နယ်မှာ ရသေ့တောင်နန့် စစ်တွေမြို့နယ်က စစ်ဘေးရှောင်အများကြီး ခိုလှုံနေကြပီးကေ လက်ဟိမှာ အကူအညီအထောက်အပံ့တိ မရစွာကြောင့် ထမင်းနန့် မမှန်စွာ အဆီတိ အာဟာရချို့တဲ့စွာ စသဖြင့် စားဝတ်နေရေး အခက် ကြုံနေကြရရေလို့ သိရစွာပါ။ ရခိုင်တိုက်ပွဲ စတင်ခါရေ 2023 ခုနှစ် နိုဝင်ဘာလကနေ စစ်ကောင်စီက အဖက်ဖက် ပိတ်ဆို့ထားစွာကြောင့် ဒေသတွင်း စီးပွားရေး ကျဆင်းမနာ ကုန်ဈေးနှုန်း မြင့်တက်မှုနန့် အလုပ်လက်မဲ့ ဖြစ်ပွားမှုတိကို ရခိုင်ဒေသခံတိ ရင်ဆိုင်နေကြရစွာ ဖြစ်ပါရေ။ ယင်းအထဲမှာ တိုက်ပွဲတိအကြောင်း အရေးပေါ် ထွက်ပြေးတိမ်းရှောင်လာခါရရေ စစ်ဘေးရှောင်တိမှာ ဒေသခံတိထက် ပိုပနာ အဖက်ဖက်က အခက်အခဲ စိန်ခေါ်မှုတိ ကြုံတွေ့နေရစွာ ဖြစ်ပါရေ။ စစ်ဘေးရှောင်တိမှာ ကုန်ဈေးနှုန်း အဆမတန် မြင့်တက်စွာ အထောက်အပံ့ ရရှိမှု နည်းပါးစွာနန့် အလုပ်အကိုင် ရှားပါးပီးကေ နေရပ် မပြန်နိုင်သေးစွာအပြင် စစ်ဘေးရှောင်နေရအချိန် ကြာလာရေအတွက် အကျပ်အတည်းတိကို ရင်ဆိုင်နေကြရစွာ ဖြစ်ပါရေ။ ရသေ့တောင်မြို့နယ်မှာ စစ်ဘေးရှောင်ဦးရေ 9000 ကျော် ဟိပီးကေ ရသေ့တောင်၊ စစ်တွေ၊ ဘူးသီးတောင်၊ မောင်တော၊ သံတွဲမြို့နယ်တွေက ဖြစ်ကြရေလို့ ကူညီပေးနေသူတိဘက်က သိရပါရေ။ ရသေ့တောင်မြို့နယ် တစ်ခုလုံးကို အာရက္ခတပ်တော်က 2024 ခုနှစ် မတ်လ 17 ရက်နေ့မှာ သိမ်းပိုက်နိုင်ခါကေလည်း စစ်တွေကနေ စစ်ကောင်စီ လက်နက်ကြီး ပစ်ခတ်စွာကြောင့် ရသေ့တောင်မြို့ခံတိ နေရပ် မပြန်နိုင်ကြသေးစွာ ဖြစ်ပါရေ။ မာန်အောင်မှာ RNP ပါတီ စတင်လှုပ်ရှားလာပါရေ။ စစ်ကောင်စီ ထိန်းချုပ်ရာ မာန်အောင်မြို့နယ်က ကျေးရွာတချို့မှာ ရခိုင်တိုင်းရင်းသားများပါတီ RNP က စည်းရုံးရေး ဆင်းနီပနာ ပါတီ ဆိုင်းဘုတ်တိ ထောင်နီရေလို့ သိရပါရေ။ RNP ပါတီကို လက်ဟိမှာ ဦးဘရှင်က ဦးဆောင်နီပနာ ဗဟိုဌာနချုပ်ရုံးကို ကျောက်ဖြူမြို့ အလယ်ပိုင်းရပ်ကွက် ဦးဥတ္တမလမ်းမှာ ဖွင့်လှစ်ထားရာ ဖြစ်ပါရေ။ ဦးဘရှင်ဟာ ရခိုင်အမျိုးသားပါတီ ANP ရဲ့ ထိပ်ပိုင်း ခေါင်းဆောင်တစ်ယောက် ဖြစ်ခါပီးကေ 2015 ခုနှစ် ရွေးကောက်ပွဲမှာ ကျောက်ဖြူမြို့နယ် ပြည်သူ့လွှတ်တော် ကိုယ်စားလှယ်အဖြစ် အနိုင်ရခါဟာ ဖြစ်ပါရေ။ လာဖို့ ရွေးကောက်ပွဲမှာ ANP ပါတီကို ပြန်လည်မှတ်ပုံတင်ခွင့်ပြုဖို့ ဦးဘရှင်က ကြိုးပမ်းခါကေလည်း စစ်ကောင်စီက ပယ်ချခါရေအတွက် လက်ဟိမှာ RNP ပါတီသစ်ကို သူကိုယ်တိုင် ဦးဆောင်လာဟာ ဖြစ်ပါရေ။ စစ်ကောင်စီ ရွေးကောက်ပွဲမှာ RNP အပါအဝင် ရခိုင်ဦးဆောင်ပါတီ၊ ရခိုင်ပြည်နယ်အမျိုးသားအင်အားစုပါတီ၊ ခမီးအမျိုးသားဖွံ့ဖြိုးတိုးတက်ရေးပါတီ၊ မြိုတိုင်းရင်းသားပါတီနန့် မြိုတိုင်းရင်းသားဖွံ့ဖြိုးရေးပါတီ စရေ့ပါတီတိ ဝင်ရောက်ယှဉ်ပြိုင်ခွင့် ရထားပါရေ။ ရခိုင်ပြည်မှာ မြို့နယ် 17 ခု ဟိရေအထဲက မြို့နယ် 14 ခုကို အာရက္ခတပ်တော်က ထိန်းချုပ်ထားပီးကေ စစ်ကောင်စီဟာ သူတို့ ထိန်းချုပ်ထားရေ စစ်တွေ၊ ကျောက်ဖြူနန့် မာန်အောင်မြို့နယ်တို့မှာ ရွေးကောက်ပွဲ အပိုင်း 1 ကို ကျင်းပလာဖို့ ဖြစ်တယ်လို့ ထုတ်ပြန်ထားပါရေ။ ရွေးကောက်ပွဲဟာ ပြည်သူလူထုအတွက် အကျိုးပြုဖို့ မဟုတ်ဘဲ ရှုပ်ထွေးမှုကို ဖြစ်ပေါ်စေရေအတွက် သူတို့ ထိန်းချုပ်နယ်မြေတိမှာ ခွင့်မပြုလို့ ULA/AA ပြောခွင့်ရ ဦးခိုင်သုခက ပြောဆိုထားပါရေ။ မောင်တောမှာ ဒေသခံတစ်ယောက် မိုင်းနင်းမိလို့ ခြေထောက်တစ်ဖက် ပြတ်ထွက်ခါပါရေ။ ရခိုင်ပြည် မောင်တောမြို့ 4 မိုင် ရပ်ကွက်မှာ အောက်တိုဘာ 18 ရက်နေ့ မိုးထက်ပိုင်း 9 နာရီခွဲက အမျိုးသားတစ်ယောက်စွာ မြေမြှုပ်မိုင်း နင်းမိပနာ ညာဖက် ခြေထောက် ပြတ်ထွက်ခါရေလို့ သိရပါရေ။ မိုင်းနင်းမိသူစွာ မောင်တောမြို့ 4 မိုင် ရပ်ကွက်က ဟိန္ဒူဘာသာဝင် အသက် 25 နှစ်အရွယ် ဇော်လာ ဖြစ်ပီးကေ တောလျှောက်နီအချိန် မြေမြှုပ်မိုင်း နင်းမိခါစွာ ဖြစ်ပါရေ။ ဒဏ်ရာ ပြင်းထန်စွာကြောင့် လက်ဟိမှာ အရေးပေါ် ဆေးကုသမှု ခံယူနေရရေလို့ သိရပါရေ။ ပြီးခါရေ စက်တင်ဘာ 24 ရက်ကလည်း မောင်တောမြို့နယ် မြောက်ပိုင်း ကျိုက်ချောင်းမှူကျေးရွာက အမျိုးသားတစ်ယောက်စွာ တောင်ယာ လှီးရေအချိန် မိုင်းနင်းမိလို့ ပြင်းပြင်းထန်ထန် ဒဏ်ရာ ရဟိခါပါရေ။ မောင်တောမြို့နယ်က အခြေခံ လက်လုပ်လက်စားတိစွာ တောတောင်တိကို မှီခိုပီးကေ ထင်းရှာစွာ ဝတုတ်ချိုးစွာ စရေ့ ကုန်အကျပိုင်း အလုပ်တိကို လုပ်ကိုင်ပနာ စားဝတ်နေရေးကို ဖြေရှင်းနေကြရစွာ ဖြစ်ပါရေ။ လက်ဟိမှာ စစ်ကျန်လက်နက် မြေမြှုပ်မိုင်း အန္တရာယ်ကို တောင်ယာ လုပ်ကိုင်နေသူတိနန့် ဟင်းရှာ ငါးရှာ လုပ်ကိုင်ရေ ဒေသခံတိမှာ မကြာမကြာ ရင်ဆိုင် ကြုံတွေ့နေရပါရေ။ ပြီးခါရေ တစ်ပတ်အတွင်း ရခိုင်ဒေသ ထူးခြား သတင်းတိကို ယိုချေ တင်ဆက်ပေးခါစွာ ဖြစ်ပါရေ။ အေ အစီအစဉ်ကို အပတ်စဉ် အင်္ဂါနေ့တိုင်းမှာ တင်ဆက်ပေးနီစွာ ဖြစ်လို့ စောင့်ပနာ နားထောင်ပေးကြဖို့ကိုလည်း ဖိတ်ခေါ်လိုက်ရပါရေ။ အာရက္ခ ပြည်သူပြည်သားအပေါင်းတို့ ကျန်းမာချမ်းသာကြပါစေ။